ଦିନରେ ଚମକୁଛି ମୁଁ ଖାଲି ରେ। ଜଲଦି ଜଲଦି ଯିବାର ଆଜି ଖେଲ ଦେଖବା କାଜେ। କାଏ ଫଟକା ମନା ଏଇଟା ମୋ? ଏ ମା, ମୁଁ ଖେଲ ଦେଖେ ଯିବି ଆଚେ, ସଞ୍ଜ ବେଲା ଆଇବି। ହଁ, ରାନ୍ଧିରା। ହଏ। ହଁ, ଯିବି ଚା। କେନେ, କେନେ? ମୁଇଁ ଆର ଆଇବି। ମୁଇଁ ଆର ଆଇବି। ନାଇଁ ରେ, ଖେଲ ଦେଖେ ଯିବି ଆଚେ। ମୁଇଁ ବି ଆଇବି, ଯୋ। ନାଇଁ, ନାଇଁ, ତୁଇ ଘରେ ରା। ନାଇଁ, ଯୋ, ମୁଇଁ ଆର ଆଇବି। ମୋର ଆଇବି ନା ତୁଇ ନା ଆବେ। ନାଇଁ, ଯୋ। ନାଇଁ, ନାଇଁ, ମୁଇଁ ଏକଲା ଯିବି। ନାଇଁ, ଆଉ ଆଇବି ମୁଇଁ। ରହ ବେ ନା, ଘରେ ରା। ନାଇଁ, ନାଇଁ, ଆଇବି, ଯୋ। କେନ୍ତା କରବାର ଆଇବେ, ଏକେର ନେବାର ଆଇ। ଆଇ, ପମ୍ପ ପିନ୍ଧି ଆଇନା, ରା ବେ। ଆଇ, ମାରବୁ, ହେଲେ ମାରବୁ, ଯୋ। ହଉ, ଯୁ ହେଲେ ଯୁ। ଯୋ। ପମ୍ପ ନି ଆଇଛି ପଟବା ଦେ। ଆଇ, ମାରବୁ ଆଇଛି। ପମ୍ପ ଦୁକାନ ବନ୍ଦ ଆଏ ନା, ସଟଡାଉନ ଆଏ, ଆଗେ ବସ ହେଲେ। ଆଇ, ଘରେ ମାରବୁ। ଆଗେ ବସ। ଦୁକାନ ଆଇବି, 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 ବଲଲା। ଯୋ। ବସଲି? ହଁ। ଆରେ ଟାଇଟ୍ ନା କରିବିସ ଦେ। ଉତରାଇ ଦେବି। ଜଲଦି ଯିବୁ, ଜଲଦି ଆଇବୁ, ହଁ? ହଁ। ନା ମାରା ନା, ଆମକେ ଛାଡ଼ି ଦେ। ଏ, ଚୈତୁକେ ନା ମାରା, ମାରଲେ ଭଲ୍ ନାଇ ଦେଖା, ମରଦ ଥିଲେ ମାରବି। ତୁକେ ନା ଆସୁ ବୋଲତେଲେ, ତୁଇ ତ ଆଇବି ଆଇବି ବୋଲି। ମାରା ଆସନ୍। ଆରି ମାରଲା, ସେ ରୁଟଲି ବୋଲେ ସବୁକେ ମାରବି, ମରଦ ଥିଲେ ମାରବି। ନା ମାରା ନା। ଆରି ମାରି କରି ଦେଖା ତ। ଏବେ ରୁଟଲି ବୋଲେ ସବୁ ସରା ଏକା ଦେବି। ଏ, ତୁଇ ନା କରା ନା। ତୁଇ ଏନ୍ତି କଲେ ମୋକେ ଏକା ମାରବା ଦେ। ଆରି ମାରଲା। ଆରି ଗୋଟାର ମାରିକିନା ଦେଖା ତ। ଦେଖବି। ଏ ନା, ନା। ତୋର ଲାଗି ତ ମାର ଖାଇବି ଯେ ମୁଇଁ। କାଇ ଦେଖା ତ ମୋକେ ଏକା, ମୁଇଁ ଏକା ମାର ଖାଇବି କି? ତୋର ଲାଗି ବୋଲେ ମୁଇଁ ଫସଲି ଇତି ଆସିକିନା। ତୁଇ ଆଇବି ଆଇବି ଭକୁଆ ନଇ ତ। ତୋର ଲାଗି ବୋଲି ଇତି ଆସିକିନା ମୁଇଁ ଏତେ ମାର ଖାଇବାର ଆଏ। ଆମକେ ମରନେ ମାରବା ଏବେ ନା, ନା। ହ୍ୟାଲୋ। ହ୍ୟାଲୋ। ଆଜ୍ଞା, ନମସ୍କାର ଆଜ୍ଞା। ହଁ, ଜୁହାର, ଜୁହାର। ଦୁଇଟା ଆନଲୁଛି ଆଜ୍ଞା। ଆଗେ ପଚାର, ବିବାଲାଟେ କି ନାଇଁ ଆଏ, ବିବାଲାଟେ ଆଇଲେ ବୋଲି ଦେଇକେ ନା ଆଏ। ହଁ, ଠିକ୍ ଅଛି ଆଜ୍ଞା, ଠିକ୍ ଅଛି, ପଚାରିକି ଆଇବି ଅଛି ଆଜ୍ଞା। ହଁ, ଠିକ୍ ଅଛି, ପଚାରା, ବିବା ହେଲେ ତାହେଲେ ନା ଚଲେ, ବିବା ନା ହେଲେ ହେସି, ବିବା ନା ହେଲେ ଫିକ୍ସ କରବୁ। ହଁ, କାଲି ଜାଗା ଦରକାର, ଜଲଦି ଜଲଦି କରିକି ଫିକ୍ସ କରା। ହଁ ଆଜ୍ଞା, ମୁଇଁ ପଚାରି କରି ଆଇବି ଆଜ୍ଞା। ଏ ଭକୁଆ ନାନା। ହଁ। କାଇ ବୋଲତଲା ଜାନିସ୍ କାଇ ଫୋନ ଥି? ହଁ। ଆମକେ ପୂଜବାଇ ପନେ। ଆମକେ ପୂଜା କରବା, ଆମକେ ମହାପ୍ରଭୁ ଆମକେ ପୂଜା କରବା। ଆରେ ଭକୁଆ ଭଇରା। ହଁ? ପୂଜା ନାଇଁ, ପୂଜବାଇ, ପୂଜବାଇ, ବଲି ଦେବାଇ ପନେ। ବଲି? ପାଟିଆ କୋନଥି ଖୋଜବୁ? ମୋରାଇ ବିସ୍ ନା ତୁଇ। ତୋର ଲାଗି ବୋଲି ମୁଇଁ ଫସଲି। ଆର୍ ତୁଇ ଏକା ଉଲ୍ଟା ଉଲ୍ଟା। ହେଟା ମୁଇଁ ଭକୁଆ ନାନା ବୋଲୁଆଇ ତୋକେ ମୁଇଁ। ଉଲ୍ଟା ଉଲ୍ଟା କଥା ଏତେ ରେସି। ଏଟା ମୋର ଜୀବନ ପଲାଇସି ବେ, ମୋକେ ମାରବା ଏବେ। ମୁଇଁ ଅଛି କି ନା? ତୁଇ ଆତେ କାଇ କରୁବାସ ତୁଇ? ହାତ ତ ଖଲି ହତା ସବୁକୁ ବେଟବି ମୁଇଁ। ତୁଇ ଏନ୍ତି ବୋଲି ବୋଲି ମାଡ଼କୁ ଆଇଲି, ମୋକେ ଗାଲ ମନ ବୁଲଲା ପରା ମାରଲାଇ, ଆର୍ ଆରି କଇବେ ହାତ ଖୋଲିବି ତ ମାରବୁ ବୋଲି। କେନ୍ତା କରବୁ କହ? ହେ ମୋର ହାତ ବସଲା ନାଇଁ ଲଗେ ଲଗେ। ଦେଖି ତ ନା, କୋଡରା ନିସି ଆଚେ ନା। ଆଜି ଆମକୁ ମାର ପୂଜୁ ଆତବେ। ନା, ନା, ପୂଜବାଇ ବେ ନା। ଆମେ ମାନେ ଲୋକ କନେ ପୂଜା କରୁ ଅଛି ନା? ପୂଜା ନା କରେ ଭକୁଆ, ପୂଜବାଇ, ବଲି ଦେବାଇ ପନେ ବଲି। ପାଟିଆ, କୋନତିରେ ବଲି ଆରେ ପାଟିଆ ଖୋଜୁ। କୃଷ୍ଣା, ହାଇଟା କା ତୋକେ ନା, ନା ବୋଲି ଜବରଦସ୍ତି ମୋର ସାଇକେଲ ତେ ବସଲି ସାର୍ ଆଇଲି। ତୋର ଲାଗି ବୋଲି ଇତି ଆସିବି ବସି ଗଲି। ଏ ଭଗବାନ, ମହାପ୍ରଭୁ ବାଚା ଆମକେ। ମହାପ୍ରଭୁ କହିଲେ କୋନ ଲେଖା ଆଚେ? ତୋର ମୁଣ୍ଡେ ଆଚେ, ମୁଣ୍ଡେ। ଏଟା ଭକୁଆ ନାନା ବୋଲୁ ଏ ମୁଇଁ। ତୋରି ମିଶା ଫଟୋଟା ମାରଲା ମୋର ହାତଟା ଫୁଲି ଗଲା। କାଇ ହଉ ତ? କାଇ ବନା, ଏ ନା, ଏ ନା, ଆଇଲା ନି ନା, ନା, ଦେ। ଏ ନା, ନା, ଆଇଲା ନି ନା, ନା, ପୂଜବାଇ ବେ ଆମକେ। ବିବା ହେଲା ଚେ ବୋଲ କଇବି, ତୁଇ ଲୋକ ବିବା ହେଲୁ ଚେ ବୋଲ କଇବି ସା। ନାଇଁ, ନାଇଁ, ମିଚ୍ ନା କଇବାର। ଆରେ ଭକୁଆ ମିଚ୍ କଇବାର, ନହେଲେ ପୂଜବାଇ ଆଜି। ମିଚ୍ କଇବାର ଭଲ୍ ନାଇଁ। ତୁଇ ଭକୁଆ ବୋଲ ଭକୁଆ ଆରେ ବିସ୍ ବେ। ତୋର ଲାଗି ବୋଲ ଫସି ଗଲି। ହାତେ। ହାତେ, ତୋର ଲାଗି ତୋର ସବୁ। ପିଟା। ପିଟା। ବିବା ହେଲୁ କଇବି ଆଇସି ଆତେ। ବିବା ହେଲି ଆତେ ବୋଲ ବି। ତୋର ଲାଗି ମୁଣ୍ଡର ବାଲ ଉଦକ ଭାଇ। ପୂଜବାଇ। ନାଇଁ, ନାଇଁ। ମିଚ୍ ନା କଇବାର। କଇବାର ବୋଲି କାଇ? ମିଚ୍ ନା କଇ। ତୁଇ ବିବା ହେଲୁ ତୁଇ କନି। କଇବି ସେ ଆଇଲା ନି, ଆଇଲା, ଆଇଲା, ଆଇଲା। ଆଇଲା, ଆଇଲା, ଆଇଲା। ଏ କଇବି, ମୁଁ କଇଟା କଇବି, ଦେଖୁ। କିଛି ନାଇଁ କଇବି। ଆମେ ବିବା ହେଲା ଆଛିସ୍ କି ନାଇଁ? ହଁ, ବିବା ହେଲୁ ବେ ଆମର। ପିଲା ଟୋକି ମିଶା ଆଚେ, ନି ନା ନା? ହଁ? ଆମର ପିଲା ଟୋକି ବି ଆଚେ, ବିବା ହେଲୁ ବେ କିନ୍ତା? ହଁ, ଆମର ସେ ସବୁ ବିବା ହେଲା, ତୁଇ ଲୋକ ଫେଙ୍ଗୁଆ। ସତ୍ କଥା କି? କଥା କହିଲି? ହଁ? ତୋର ଲାଗି ଯା। ଭୁକୁଆ ବୋଲ, ଭୁକୁଆ। ହ୍ୟାଲୋ, ଆଜ୍ଞା ମହାପ୍ରଭୁ। ହଁ। ଏମନ ବିବା ନା ଆଇଲା, ଠେଙ୍ଗୁଆଟା। ଠିକ୍ ଆଚେ, କାଲିକେ ପୂଜବୁ, ବାନ୍ଧି କରି ରଖିରା। ହଁ ଆଜ୍ଞା। ଠିକ୍ ଆଚେ ଆଜ୍ଞା। ଏମନ କେନେ ଇତି ଆଇତି ବାନ୍ଧା। ହଁ, ହଁ, ବେଶୀ ରୋଲ ହେଇଗଲା। ହଁ। ନିଆ ଯା। ନିଆ ଯା। ଆଉ ପୂଜୁ ଆସବେ ନା, ନା। ଜଲଦି ବାନ୍ଧା, ଅଲଗା, ଅଲଗା। ଏ ନା, ପୂଜୁ ଆସବେ। ଏ ନା, ନା, ଆଜି ପୂଜୁ ଆସବେ। ମହାପ୍ରଭୁ ଆମକେ ପୂଜା କରବା। ପୂଜା କରବା, પણ ପୂଜବାଇ ଭକୁଆ। ଆରେ ପୂଜା କର। ଏ ଭଇରା ସାଲା। ମାନେ ଲୋକ ପୂଜା କରୁ ଆର କଣ? ପୂଜା ନୁହେଁ ନା, ପୂଜବାଇ ବଲି ଦେବାଇ ବଲି। ପାଟିଆ ମିଶା ଦିଅ ଥାଇ ପାଟିଆ ନେବୁ। କାଇ ବୋଲି ପାଟିଆ ନେବି? ୟାର, ମୋର ମୁତ ଲାଗଲା ମୋକେ। କେନ୍ତା କରବୁ ବେ ନାନା, ଘରେ ଯିବୁ ନାନା। ନା ଯିବୁ। ପକାଇଲା ବେ ନାନା। କହି କିନା ଯିବୁ, କହି କରି ଯିବୁ। ଏ ଭକୁଆ, କହି କରି ଯିବୁ ବନେ। କେନ୍ତା କରବୁ ବେ ନାନା? କେନ୍ତା କରବୁ? କିଛି ନା କହିବାର କା ହେଲା ନା? Oh no! କୋନ ବାଟ ଗଲା? ଏକଲା ଏଇଟା ହେଇକି ପଲାଇଲା ମୋକେ ଛାଡ଼ି ଦେଇକିନା। ମୋକେ ନା କଲା। ମୁଇଁ ମରଲି। ହାୟ ଲାଗଲା ଏ ବସ୍। ବିଚାରା ଫାନ୍ଦଲା, ମୁଇଁ ଫାନ୍ଦି ହେଲି ତା। କୋନକେ ଯାଇଲି? ମୁଁ ଟିକେ ଯାଇଲି। ଜଲଦି ଯା, ମୋର ଜଲଦି ଯା। ଫାନ୍ଦି ହେବି ତା କାଇ? ମୋଟା ହିଟା ଯିବୁ ଗା। ଫାନ୍ଦି ହେଉ ତ, ଆମେ ନାଚ ପାଇ ଯେ। ହିଟା ନା ଯିବୁ ଏ ଭକୁଆ, ହିଟା ଯିବୁ। କହି କିନା ଯିବୁ କାଇ? ଆଦେ, ହଁ? ଇଟା ନା? ଆରେ ବାନ୍ଧି ହେଇଗଲା। ତାର ବାବୁ, କହି କିନା ଯିବୁ? ବୁଢ଼ା ଆଇଲା। ମୋକେ ପିଟି ପିଟି ଆସ୍ତେ ଆସ୍ତେ କୋନ ବାର ପଳାଇଲା, ଏ ତ ମରାଇ ସିନା ଭଗବାନ। କୋନ ବାର ଖୋଜି? କେତେ ସୁନ୍ଦର ଖୋଜିକିନା ଆସିଥିଲୁ। ଏନ୍ତା କରବାର ଆଇବି। ଯିବି ତା। ଆର୍ କୋନ ଲୋକ ଖୋଜି ଆନବାର ଆମ ନାନାକେ। ଯିବି। ମିଲଲା। ଏନ୍ତା କରବୁ। ହଁ, ସର୍ଦାରକେ ଫୋନ କରି କହିଦଉ। ହେଲା? ସର୍ଦାର ଏବେ ମନ ଦୁଃଖ କରସି। ହଁ। ଏନ୍ତା କରବୁ, ଆମର ଦରମା ଯାଇସି। ଏନ୍ତା କରବୁ। ସର୍ଦାରକେ କହିଲେ ଏକା ପଡ଼ସି। ଠିକ ଅଛି। ଆଜି ତ ଫୁସକଲା, ଫୁସକଲା। କାଲିକେ ଆରି ଜାଗବୁ ଜଙ୍ଗଲ। ହେଁ? ଦେଖା, ପାଞ୍ଚ ଭାଇ ପାରା ଜାଗବୁ ଜଙ୍ଗଲରେ। ଆଜି ମିଲାଇବୁ ଦୁଇଟା। ସର୍ଦାରକେ ମୁଇଁ ଫୋନ କରବି ଯେ। ହେଲା? ହେଁ? ହ୍ୟାଲୋ? Hello? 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 Hello. ଆଜ୍ଞା, ନମସ୍କାର। ହଁ, ନମସ୍କାର, ନମସ୍କାର। କଣ ହେଇଗଲା ରେଡି? ଆଜ୍ଞା, ଚୋରି କରି ପଳାଇଲା ଆଜ୍ଞା। କାଇ ବୋଲଲାସ? ଫୁସକାଇଲାସ? ତ ପାଞ୍ଚ ପାଞ୍ଚ ଲଗାଇଲାସ ରେ। କାଇ କରବୁ ଆଜ୍ଞା, ଏଠି ଆମର ପିଲାମାନେ ଲାଗଲା, ସବୁ ଲାଗଲା। ମୋକେ ଯେନ୍ତି କରିବି କାଲିକେ ଦରକାର ଅଛି, କାଲିକେ କୁଆଁରା ପିଲା ଦୁଇଟା ଦରକାର ଅଛି। ଠିକ ଅଛି ଆଜ୍ଞା। ଠିକ ଅଛି, ରେଡି ଆଜ୍ଞା। କାଲିକେ ଯଦି ନା ଆନଦେବା, ତମର ବି ଗୋଟେ ଲୋକେ ବଲି ଦେବା। ହଉ ଆଜ୍ଞା, ଠିକ ଅଛି। କାଲିକେ ଆନିକରି ଜଗାଇ ଦେବା। ଏ, ରଖ, ରଖ। ଆରେ ଜଲଦି ଆ, ଯେନ୍ତି କରି ବି ଆନା ଏକା। ଦେଖା ତମର ବୁତା ଅଛି। ହଁ ଆଜ୍ଞା, ନମସ୍କାର ଆଜ୍ଞା। ହଁ, ନମସ୍କାର, ନମସ୍କାର, ରଖ। ହଁ, ଯ ବେ। ହଁ, ଯ ବେ। କାଇ କରବୁ? ଯ।